ܕܪܫܐ ܕ22 ܡܠܦܬܐ ܕܠܫܢܐ ܐܫܘܪܝܐ، 27 ܒ3 2024. ܕܪܣ ܡܫܪܘܝܐ ܝܠܗ ܒܐܬܘܬ̈ܐ ܪ̈ܟܝܟܐ. ܩܕܡܝܐ ܝܠܗ ܐܬܘܬܐ ܕܒܝܬ. ܒܝܬ ܚܕ ܛܦܐ ܚܘܬܗ ܟܐ ܒܪܟܟܐ ܝܠܗ ܘܡܩܪܘܝܐ ܘܘ، ܘܘ. ܐܗܐ ܟܠ ܚܒܪܐ ܕܐܝܬ ܓܘܗ ܐܬܘܬܐ ܗܝ ܐܚܪܝܬܐ ܝܠܗ ܙܩܦܐ ܠܐܠܦ ܐ. ܕܪܣ ܕܐܬܘܬܐ ܕܒܝܬ. ܚܕ ܛܦܐ ܚܘܬܗ ܒܪܟܟܐ ܝܠܗ ܘܡܩܪܘܝܐ ܘܘ. ܕܪܣ ܐܬܘܬܐ ܕܒܝܬ. ܚܕ ܛܦܐ ܚܘܬܗ ܝܢ ܚܘܬܗ ܒܩܪܝܐ ܝܠܗ، ܝܥܢܝ ܒܪܟܟܐ ܝܠܗ ܘܡܩܪܘܝܐ ܘܘ. ܐܬܘܬܐ ܐܚܪܝܬܐ ܝܠܗ ܙܩܦܐ ܠܐܠܦ ܐ. ܒܝܬ، ܐܗܐ ܛܦܐ ܚܘܬܗ ܒܩܪܝܐ ܘܘ، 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 ܐܢܐ ܟܠܗ ܘܘ. ܚܝܬ ܦܬܚܐ ܠܡܕ ܚܠ، ܘܘ ܙܩܦܐ ܠܐܠܦ ܘܐ، ܚܠܘܐ. ܥܐ ܦܬܚܐ ܠܝܘܕ ܥܝ، ܘܘ ܙܩܦܐ ܠܐܠܦ ܘܐ، ܥܝܘܐ. ܘܘ ܦܬܚܐ ܠܘܘ، ܘܘ، ܪܝܫ ܙܩܦܐ ܠܐܠܦ ܪܐ، ܘܘܪܐ. ܫܝܢ ܙܠܡܐ ܫ، ܘܘ ܙܩܦܐ ܘܐ، ܫܘܐ. ܘܘ ܙܩܦܐ ܠܐܠܦ ܘܐ، ܫܘܘܐ. ܫܝܢ ܦܬܚܐ ܠܘܘ، ܫܘ، ܪܝܫ ܙܩܦܐ ܠܐܠܦ ܪܐ، ܫܘܪܐ. ܕܠܬ ܙܠܡܐ ܠܘܘ، ܕܘ، ܫܝܢ ܙܩܦܐ ܠܐܠܦ ܫܐ، ܕܘܫܐ. ܩܘܦ ܦܬܚܐ ܠܘܘ، ܩܘ، ܪܝܫ ܙܩܦܐ ܠܐܠܦ ܪܐ، ܩܘܪܐ. ܓܡܠ ܙܠܡܐ ܪܝܫ ܓܪ، ܘܘ ܙܩܦܐ ܠܐܠܦ ܘܐ، ܓܪܘܐ. ܕܠܬ ܙܠܡܐ ܠܘܘ، ܕܘ، ܚܝܬ ܙܩܦܐ ܠܐܠܦ ܚܐ، ܕܘܚܐ. ܢܘܢ ܙܠܡܐ ܠܩܘܦ ܢܩ، ܘܘ ܙܩܦܐ ܠܐܠܦ ܘܐ، ܢܩܘܐ. ܓܡܠ ܦܬܚܐ ܠܘܘ، ܓܘ، ܪܝܫ ܙܩܦܐ ܠܐܠܦ ܪܐ، ܓܘܪܐ. ܫܝܢ ܪܒܨܐ ܠܘܘ، ܫܘ، ܚܝܬ ܙܩܦܐ ܠܐܠܦ ܚܐ، ܫܘܚܐ. ܚܠܘܐ، ܥܝܘܐ، ܘܘܪܐ، ܫܘܘܐ، ܫܘܪܐ، ܕܘܫܐ، ܩܘܪܐ، ܓܪܘܐ، ܕܘܚܐ، ܢܩܘܐ، ܓܘܪܐ، ܫܘܚܐ. ܐܗܐ ܝܠܗ ܕܪܣܢ ܕܐܕܝܘܡ، 27 ܒ3. ܡܛܐ ܠܢ ܠܕܪܣܐ ܕ22. ܡܨܠܘܝܐ ܝܠܗ ܓܘ Facebook ܘܡܨܠܘܝܐ ܝܠܗ ܓܘ YouTube. ܩܐ ܟܠ ܚܕ ܡܚܒܢܐ ܕܐܗܐ ܠܫܢܐ، ܒܠܟܐ ܕܚܕ ܐܕܘܕܐ ܬܪܝ ܝܠܦܐ ܡܢܝܗܝ. ܪܒܐ ܐܢܢܩܝܬܐ ܝܠܗ ܢܛܪ ܐܢܫܐ ܠܫܢܐ ܕܝܗ ܝܠܦ ܠܗ ܘܝܕܥ ܠܗ.